መንፈስ ቅዱስ ላዕለ ዳግማዊ ቃል ኪዳን። መልአ መንፈስ ቅዱስ ላዕለ ቃል ኪዳን ዳግማዊ። ለከ ይደሉ እግዚኦ ስብሐት በጽዮን ወለከ ይትፌኖ ጸሎት በኢየሩሳሌም። ቤተ ክርስቲያን ወላድ ወላደ ሕያዋን ዘኮንኪ፣ ቤተ ክርስቲያን ወላድ ወላደ ሊቃውንት ዘኮንኪ፣ ተመርዐዊ በሕገ ኢያሱ ዳግማዊ ይሉን። ተመርዐዊ በሕገ ኢያሱ ዳግማዊ ወልድኪ ይበላል። ቤተ ክርስቲያን ወላድ ወላደ ሊቃውንት ዘኮንኪ፣ ተመርዐዊ በአዲስ አበባ ዳግማዊ ወልድኪ። ለመርዓዌ ሙሴ ዳግም፣ ለመርዓዌ ሙሴ ዳግም በዓለ ቃል ኪዳን እንግዳ፣ ለመርዓዌ ሙሴ ዳግም በዓለ ቃል ኪዳን እንግዳ ሠርገወቶ አክሊለ ባረከቶ። ለመርዓዌ ሙሴ ዳግም በዓለ ቃል ኪዳን እንግዳ ባረከቶ ንግሥተ ኢያሱ በንጽሕተ ዕዳ ነው። ባረከቶ ንግሥተ ኢያሱ በንጽሕተ ዕዳ። ለመርዓዌ ሙሴ ዳግም በዓለ ቃል ኪዳን እንግዳ ባረከቶ ንግሥተ ኢያሱ በንጽሕተ ዕዳ። ዳግማዊ ኤስጣዎስ ቃለ ሰሎሞን ሌዋዊ፣ ዳግማዊ ኤስጣዎስ ቃለ ሰሎሞን ሌዋዊ ፈጸመ በሕገ ኢያሱ ቃል ኪዳን ዳግማዊ፣ ፈጸመ በሕገ ኢያሱ ቃል ኪዳን ዳግማዊ። ዳግማዊ ኤስጣዎስ ቃለ ሰሎሞን ሌዋዊ፣ ዳግማዊ ኤስጣዎስ ቃለ ሰሎሞን ሌዋዊ ፈጸመ በአዲስ አበባ ቃል ኪዳን ዳግማዊ። ብሔረ ጎንደር ቅድስት ትከብር፣ ብሔረ ጎንደር ቅድስት ትከብር እምዓለመ ማኒ መዋቲ፣ ብሔረ ጎንደር ቅድስት ትከብር እምዓለመ ማኒ መዋቲ። ፀሐየ ዓለም ያሬድ እስመ ተሰወረ ባቲ ነው። ፀሐየ ዓለም ያሬድ እስመ ተሰወረ ባቲ። ብሔረ ጎንደር ቅድስት ትከብር እምዓለመ ኩሉ መዋቲ። ፀሐየ ዓለም ያሬድ እስመ ተሰወረ ባቲ ነው። ፀሐየ ዓለም ያሬድ እስመ ተሰወረ ባቲ። አምላኪየ፣ አምላኪየ እገይስ ኀቤከ ጸምአት ነፍስየ ለከ። አምጣነ መከራ ፈድፈደ በኢትዮጵያ ሀገራ፣ አምጣነ መከራ ፈድፈደ በኢትዮጵያ ሀገራ፣ መኑመ ዘያወፅአነ እምዝንቱ መከራ፣ መኑመ ዘያወፅአነ እምዝንቱ መከራ። ኤልያስኑ ወሚመ ወመልከ ጼዴቅ ሰጲራ በለው አንተ። ኤልያስኑ ወሚመ ወመልከ ጼዴቅ ሰጲራ። አምጣነ መከራ ፈድፈደ በኢትዮጵያ ሀገራ፣ መኑመ ዘያወፅአነ እምዝንቱ መከራ። ኤልያስኑ ወሚመ ወመልከ ጼዴቅ ሰጲራ በለው። እግዚአብሔር ነግሠ ነግሠ ስብሐቲሁ ለብሰ ለብሰ ኃይሎ ወቀነተ። እስመ በዝኀ ወፈድፈደ፣ እስመ በዝኀ ወፈድፈደ ክሕደተ ማኒ ወሊዮን ወልደ ንስጥሮስ ቴጌሪ፣ እስመ በዝኀ ወፈድፈደ ክሕደተ ማኒ ወሊዮን ወልደ ንስጥሮስ ቴጌሪ፣ ሚጣ እምቅድመ ነገራ ማትያስ ፈጣሪ በለው። ሚጣ እምቅድመ ነገራ አብርሃም ፈጣሪ፣ ማትያስ ፈጣሪ፣ እስመ በዝኀ ወፈድፈደ ክሕደተ ማኒ ወሊዮን ወልደ ንስጥሮስ ቴጌሪ፣ ሚጣ እምቅድመ ነገራ ማትያስ ፈጣሪ፣ አብርሃም ፈጣሪ። ለኢትዮጵያ ሀገር፣ ለኢትዮጵያ ሀገር፣ ሀገረ ያሬድ ሐዋሪ፣ ለቃል ኪዳንከ አንተ ዘኢታስተሰሪ፣ እስመ አንተ መዓተ አቁራሪ፣ እስመ አንተ መዓተ አቁራሪ። እስመ በዝኀ ወፈድፈደ ክሕደተ ማኒ ወሊዮን ወልደ ንስጥሮስ ቴጌሪ፣ ሚጣ እምቅድመ ነገራ ማትያስ ፈጣሪ፣ አብርሃም ፈጣሪ በለው። ለኢትዮጵያ ሀገር፣ ሀገረ ያሬድ ሐዋሪ፣ ለቃል ኪዳንከ ለከ ዘኢታስተሰሪ፣ እስመ አንተ መዓተ አቁራሪ። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። ማርያም ርግበ ኖኅ፣ ማርያም ርግበ ኖኅ፣ ርግበ ኢያሱ ኢሳይያስ፣ ማርያም ርግበ ኖኅ፣ ርግበ ኢያሱ ኢሳይያስ፣ ቃለ ተነብዮ ዘያሬድ፣ ቃለ ተነብዮ ዘያሬድ። ዘያሬድ ወዕዝራ፣ ቃለ ተነብዮ ዘያሬድ ወዕዝራ። ወቤዛ ይስሐቅ፣ ወቤዛ ይስሐቅ ዘኮንኪ አማኑኤል መርዓዌ ገሊላ አፍቃሬ ሥነኪ ነው። አማኑኤል መርዓዌ ገሊላ ፈተወ ሥነኪ፣ አፍቀረ ሥነኪ። እስመ ትመስሊ አንቲ፣ እስመ ትመስሊ አንቲ መልክዐ ሔዋን እምኪ ነው። እስመ ትመስሊ አንቲ መልክዐ ሔዋን እምኪ። አማኑኤልሂ ዘኀረየኪ ዕዝራ ወሄኖክ፣ ዕዝራ ወሄኖክ እለ ወደሱኪ ባርኪዮ ለዳግም ወልድኪ በላት። ዕዝራ ወሄኖክ እለ ወደሱኪ ባርኪዮ ለዳግም ወልድኪ በላት። ማርያም ርግበ ኖኅ፣ ማርያም ርግበ ኖኅ፣ ርግበ ኢያሱ ኢሳይያስ፣ ርግበ ኢያሱ ኢሳይያስ፣ ቃለ ተነብዮ ዘያሬድ ወዕዝራ፣ ቃለ ተነብዮ ዘያሬድ ወዕዝራ። ወቤዛ ይስሐቅ ዘኮንኪ፣ ወቤዛ ይስሐቅ ዘኮንኪ አማኑኤል፣ አማኑኤል መርዓዌ ገሊላ አፍቀረ ሥነኪ ፈተወ ሥነኪ በላት። እስመ ትመስሊ አንቲ፣ እስመ ትመስሊ አንቲ መልክዐ ሔዋን እምኪ። አማኑኤልሂ ዘኀረየኪ ዕዝራ ወሄኖክ እለ ወደሱኪ፣ ዕዝራ ወሄኖክ እለ ወደሱኪ ባርኪዮ ለዳግም ወልድኪ ነው። ባርኪዮ ለዳግም ወልድኪ። ባርኪዮ ለዳግም ወልድኪ፣ ለዳግም ንጉሥ ለቴዎድሮስ አዕዋሙ፣ ለዳግም ንጉሥ ለቴዎድሮስ አዕዋሙ ሰርገወቶ አክሊለ ኢያሱ ማርያም እሙ በላት። ሰርገወቶ አክሊለ ኢያሱ ማርያም እሙ። ፍታሕ ሊተ እግዚኦ ወተበቀል በቀልየ። ለዳግም ንጉሥ፣ ለዳግም ንጉሥ ለቴዎድሮስ።